ወንጌል ዘማቴዎስ ምዕራፍ 14። በእንተ ዮሐንስ ወሄሮድስ። ወበውእቱ መዋዕል ሰምዐ ሄሮድስ ንጉሥ ነገሮ ለእግዚእ ኢየሱስ ወይቤሎሙ ለአግብርቲሁ ዝ ውእቱ ዮሐንስ መጥምቅ ውእቱ ተንሥአ እሙታን ወበእንተ ዝንቱ ይትገበራ ኃይላት ቦቱ። እስመ ውእቱ ሄሮድስ አኀዞ ለዮሐንስ ወሞቅሖ በቤተ ሞቅሕ በእንተ ሄሮድያዳ ብእሲተ ፊልጶስ እኁሁ እስመ ኪያሃ አውሰበ። እስመ ይቤሎ ዮሐንስ ሎቱ ኢይከውነከ ታውስብ ብእሲተ እኁከ ፊልጶስ። ወእንዘ ይፈቅድ ይቅትሎ ይፈርሆሙ ለሕዝብ እስመ ከመ ነቢይ ይሬእይዎ ለዮሐንስ። ወከዊኖ ዕለተ ልደቱ ለሄሮድስ መጽአት ወለተ ሄሮድያዳ ወዘፈነት በማእከሎሙ ወአደመቶ ለሄሮድስ። ወበእንተዝ መሐለ ላቲ ከመ የሀባ ዘሰአለቶ። ወይእቲሰ አቅደመት አእምሮ በኀበ እማ ወትቤሎ ሀበኒ በዝየ በጻሕል ርእሶ ለዮሐንስ መጥምቅ። ወተከዘ ንጉሥ በእንተ መሐላሁ ወበእንተ እለ ይረፍቁ ምስሌሁ ወአዘዘ መስተራትዓተ የሀብዋ። ወመተሩ ርእሶ ለዮሐንስ በቤተ ሞቅሕ ወአምጽኡ ርእሶ በጻሕል ወወሀብዋ ለይእቲ ወለት ወይእቲሰ ወሰደት ወወሀበት ለእማ። ወመጽኡ አርዳኢሁ ወነሥኡ በድኖ ወቀበርዎ ወመጺኦሙ ዜነውዎ ለእግዚእ ኢየሱስ። በእንተ ቀዳሚት አብዝኆተ ኅብስት ወክልኤ ዓሣ። ወሰሚዖ እግዚእ ኢየሱስ ተግኅሠ እምህየ በሐመር ውስተ ገዳም እንተ ባሕቲቱ። ወሰሚዖሙ አሕዛብ ተለውዎ በእግር እምአህጉር። ወወፂኦ ርእየ ብዙኃነ አሕዛበ ወምህሮሙ ወአሕየወ ድውያኒሆሙ። ወምሴተ ከዊኖ ቀርቡ ኀቤሁ አርዳኢሁ ወይቤልዎ ገዳም ውእቱ ብሔር ወሰዓቱኒ ኀለፈ ፈንዎሙ ለአሕዛብ ከመ ይሑሩ ውስተ አህጉር ወይሣየጡ ለርእሶሙ መብልዐ። ወይቤሎሙ እግዚእ ኢየሱስ አኮ መፍትው ይሑሩ ርኁባኒሆሙ ሀብዎሙ አንትሙ ዘይበልዑ። ወይቤልዎ አልብነ ዝየ ዘእንበለ ኀምስ ኅብስት ወክልኤ ዓሣ። ወይቤሎሙ አምጽእዎን ሊተ ዝየ ወአዘዞሙ ለሰብእ ይርፍቁ ዲበ ሣዕር። ወነሥአ ውእተ ኀምሰ ኅብስተ ወክልኤ ዓሣ ወነጸረ ኀበ ሰማይ ወባረከ ወፈተተ ወወሀቦሙ ለአርዳኢሁ ወአርዳኢሁኒ አቅረቡ ለሕዝብ። ወበልዑ ኵሎሙ ወጸግቡ ወአግኀሡ ዘተርፈ ፍተታተ ወመልኣ 12 መዛርዐ ምሉአ። ወእለሰ በልዕዎ እሙንቱ ሰብእ የአክሉ 5000 ብእሲ ዘእንበለ አንስት ወደቅ። በእንተ ዘከመ ሖረ ዲበ ባሕር። ወአዘዞሙ ሶቤሃ ለአርዳኢሁ ከመ ይዕርጉ ውስተ ሐመር ወይቅድምዎ ወይሑሩ ኀበ ማዕዶተ ባሕር እስከ ሶበ ይፌንዎሙ ለአሕዛብ። ወእምዝ ፈነወ አሕዛበ ወዐርገ ውስተ ደብር እንተ ባሕቲቱ ይጸሊ። ወምሴተ ከዊኖ ባሕቲቱ ሀሎ ህየ። ወሐመርሰ ናሁ ሀሎ ርሑቀ ማእከለ ባሕር መጠነ 25 ምዕራፍ። ወይትሀወክ እሞገድ ወያመነድቦሙ ማዕበለ ባሕር እስመ እምቅድሜሆሙ ውእቱ ነፋስ። ወበራብዒት ሰዓተ ሌሊት መጽአ ኀቤሆሙ እግዚእ ኢየሱስ እንዘ የሐውር ዲበ ባሕር። ወሶበ ርእይዎ አርዳኢሁ እንዘ ዲበ ባሕር የሐውር ተሀውኩ እንዘ ይብሉ ምትሐት ውእቱ ወእምግርማሁ አውየዉ። ወበጊዜሃ ተናገሮሙ እግዚእ ኢየሱስ እንዘ ይብል ተአመኑ አነ ውእቱ ኢትፍርሁ። ወአውሥአ ጴጥሮስ ወይቤ እመሰ አንተሁ እግዚኦ አዝዘኒ እምጻእ ኀቤከ እንተ ዲበ ማይ። ወይቤሎ ነዓ። ወይቤሎ ነዓ። ወወሪዶ ጴጥሮስ እምዲበ ሐመር ሖረ ዲበ ማይ ይብጻሕ ኀበ እግዚእ ኢየሱስ። ወሶበ ርእየ ነፋሰ ኃያለ ፈርሀ ወአኀዘ ይሰጠም። ወአውየወ እንዘ ይብል እግዚኦ አድኅነኒ። ወሶቤሃ ሰፍሐ እዴሁ እግዚእ ኢየሱስ ወአኀዞ ወይቤሎ ውሑደ ሃይማኖት ለምንት ናፈቅከ? ወዐሪጎ ውስተ ሐመር ይእተ ጊዜ ኀደገ ነፋስ። ወእለ ውስተ ሐመር ሰገዱ ሎቱ እንዘ ይብሉ አማን ወልደ እግዚአብሔር አንተ። ወዐዲዎሙ ባሕረ በጽሑ ምድረ ጌንሴሬጥ። ወአእመርዎ ሰብአ ውእቱ ብሔር ወፈነዉ ኀበ ኵሉ አድያም ወአምጽኡ ሎቱ ኵሎ ሕሙማነ ወአስተብቍዕዎ ከመ ይግስሱ ጽንፈ ልብሱ እስመ ኵሎሙ እለ ገሰስዎ የሐይዉ።